Ulay Story Channel ကိုချစ်ခင်အားပေးနေတဲ့ပရိသတ်ကြီးများအားလုံးပဲမင်္ဂလာပါ Channel လေးကနေပြန်လည်ကြိုဆိုလိုက်ပါတယ်ဒီကနေ့ပရိသတ်ကြီးတို့တင်ဆက်ပေးမယ့်ဇာတ်လမ်းလေးကတော့စာရေးဆရာကိုကိုလေးရေးသားတဲ့လူနီကလေးဆိုတဲ့ဇာတ်လမ်းလေးပဲဖြစ်ပါတယ်ဒီဇာတ်လမ်းလေးကိုတင်ဆက်ပေးမယ့်သူကတော့ကျွန်တော်ဇင်မင်းပဲဖြစ်ပါတယ်ဒါဆိုရင်တော့ဇာတ်လမ်းလေးကိုစလိုက်ရအောင်နော်အုံမိုင်းမိုင်းဆိုင်းညွန့်ညွန့်ဖြစ်နေတဲ့တရက်ပြည့်အုပ်ကြီးတို့ရဲ့အလဲမှာချစ်တဲ့ပြည့်ကြီးတစ်ခုမှရေစကြုံမျိုးနဲ့မနီးမွေရှိခဲ့ကောင်းစင်ကဆောင်းလို့ကိုကိုကြရတဲ့ကြောင်းတိုက်ဟောင်းကြောင်းတိုက်ပြတ်လို့ ਨੇ မလမ်းမကမ်းမှရှိလျာ၎င်းရဲ့အခြားပတ်ဝန်းကျင်များမှာနွားစက်ချက်နဲ့လေပြတ်ရတော့တောင်းကုန်းခင်တဲ့တင်းကုန်းနဲ့ခြုံပုတ်ပေါင်းများစွာသို့သာဖြစ်လေတယ်အဲ့ဒီတိုက်ပြတ်ကြီးမှာရှိခဲ့ပင်ဆိုရဆိုလဲမြည်သည့်ခါစီကဆောင်းလို့ခဲ့ရအောင်မခံမနိုင်အောင်ရှိလေတယ်တန်ကြီးရဲ့၄ဘုံ၃ဘုံလောက်သောနေရာများမှာပြိုချနေသောကြောင့်အင်္ဂလိပ်ကျိုးပဲနဲ့အုပ်ဘုတ်ကြီးများဖြစ်ပြီးလေတယ်အဲ့ဒီတိုက်ပြတ်ကြီးနဲ့မနီးမွေးမှာကျောင်းပြည့်ဇေယျပြည့်များအခန့်ရှိနေရကြောင်းလူနေအဆောက်အဦမဟုတ်ကျောင်းတော်၎င်းဇေယျတော်၎င်းဖြစ်တဲ့ရာကြီးလို့အတွင်းနဲ့ထင်မှတ်ရတော့တယ်မြို့ကလူများပြောကနွားကျောင်းသားကလေးများနဲ့ရွာမှဟင်းရကူထွင်းငယ်ထွက်လာတဲ့သူများတိုက်ပြည့်ကြီးနီးကိုတယောက်ချင်းမတော်တဆဖျက်ဆီးသွားမိပါကတခါတည်းကဖိုးကြီးတစ်ပါးတာဝန်ထောက်၍ဇင်းကြံရှောင်းနေရကိုတွေ့ရ၍တခါကလည်းကြက်ကြီးထိုင်း၍လမ်းလျှောက်နေသောဖိုးစုတော်ကြီးကိုမြင်ကတခါတည်းကလည်းကောင်းမီးချုံကလမာကြီးလို့လို့တွေ့ရလျက်တခါတရံမှာတော့လက်ဝက်လက်စားပဒီနှထောင်းအစုံလေးနဲ့ရင်ကျေးလက်ပတဲ့မဲမပြူတူဦးကိုမြင်ရကြောင်းတခါတရံမှာလည်းမြင့်မြင့်မမဲအကောင်ကြီးတွေအမွေးဆော့ဆော့ဘလူးရုပ်မျိုးတွေအယိုးချောက်ကမထမ်းရုပ်ပေါင်းနေတဲ့တရံဝါကောင်မျိုးကြီးတွေစားစီတို့ကိုတွေ့ရသောအခါအချို့မှလက်ကလာတတ်ကြ၍အချို့ကလက်ဖြားလက်နာနေပင်ခဏကြွေရှာလိမ့်တယ်ဘိုးဒီမှာမြင်နေတဲ့အောင်ပေတေဆိုးသွမ်း၍ရွာမှာခရင်ရဲနေခဲ့သူတယောက်ဖြစ်လိမ့်တယ်အများအဖြစ်လဲပင်ကြရင်နဲ့ပြောင်းမျိုးကရွာမှာရှိရကြွက်ဝက်တို့ကိုညင်းချိန်များမှာတိမ်တလဲခိုးဝက်ကချက်ပြုတ်ဖုတ်ကင်လျက်ပင်ကြရင်နဲ့ညင်းနေကြဖြစ်ရာအခိုးခံရသောကြွက်ဝက်ရှင်တို့မှာဗိုလ်ဒင်မဲတိရှိရိမ့်မိကြတော့လဲ၎င်းရဲ့မာယာကြီးရန်ကားကြီးများကိုကြောက်လန့်သဖြင့်မြည်သူများမမွေးဝွန်မပြောဝွန်တယိုယိုချိန်မဲ၍သာခံကြရသမျှဖြစ်လေတယ်တခါတည်းကလဲနွားများကြွက်များအရှင်လက်လက်ခိုးယူကရွာပြင်တောဆက်မှာတက်ဖြတ်စားတော့လေးရှိတယ်၎င်းရဲ့နောက်ပါအပေါင်းသင်းများမှလည်းဝမ်းဝမ်းအောင်စားတော့ရတာကြောင့်ဘူဒီရဲ့နောက်ကနေတကောက်ကောက်အမြဲပါကြသောကြောင့်ညင်းချိန်မဲမှာရွာထဲမှာ၎င်းရဲ့အပေါင်းသင်းများမှစုဖို့တောင်းကျမူကဖွင့်ရတာနေမြဲဖြစ်လေတယ်။ဒါကြောင့်ရွာသူရွာသားများမှရွာတွင်းမှာပြောင်းရင်ဘူဒီလက်ချက်လို့ထင်ကြ၍ရွာပြင်မှာပြောက်ကတိုက်ပြက်ကြီးမှတဲသိစီလိုလက်ချက်လို့သာတချို့ကျထင်မှတ်ကြရလေတယ်။ရွာတွင်းမှာလူတို့မှညကခုသောဘူဒီရဲ့ရံကိုကြောက်ကြသဖြင့်နွားပတ်ရှိကျန်ကတိစ္ဆပိုင်ရှင်တို့မှာကြာလာသောအခါမခံမရနိုင်ဖြစ်ပြီးတော့နွားကျန်တို့မှာတညာလုံးပြီးဖို့လျက်လူလည်းနဲ့ဆောက်ရှောက်အိတ်ဆက်ကြရလေတဲ့။ကြာတော့ဘူဒီတို့လူစုမှာစောက်ပေါက်ပိတ်မှန်မသိပိတ်ခဲ့ကြပြီးအတော့တမလူမိုက်လူတွေများမှာမတော့မစားရရင်လောကကြီးကိုညီငွေတက်ကြကုန်သည်ဖြစ်သောကြောင့်ဘူဒီတို့မှာရွာတွင်းမှာစီးပွားလမ်းမဖြောက်၍ရွာပြင်သို့ထွက်ကြပြန်လေတဲ့။နမဲကြီးရဲ့တိုက်ပြက်ကြီးကိုအမိတခဲပြုတ်ပြီးတော့ခိုးဝက်တိုက်ခိုက်ရန်ကြံမျိုးကတိုက်ပြထားကြလေတဲ့ပြုတ်ကိုဘိုးဒီဒီတိုက်ပြက်ကြီးတွေကိုတွားပြီးစတဲ့ချတာကဟုတ်ပါရဲ့အဲ့ဒီတိုက်ပြက်ကြီးကတစိတရေတိတ်ကြန်တာဆရာရဲ့အဲ့ဒါဘယ်နဲ့လဲကျိုးတို့ကိုတရေတွေကကတော့မထိတ်ခွက်နေမယ်ဆိုရင်ယောက်ျားကုန်တော့မှာပဲတိုက်ပြက်ကြီးကတစိတရေလောက်ကတော့အပြော့ပါတပည့်ရာဘာကြောက်စရာရှိလို့လဲလိုက်တာလက်ခဲ့ကြဟိုမှာအိမ်မင်းကြောင်ကောင်းနေကွာတစိတရန်ကျန်နေဆိုလို့ဘယ်ပလိမ့်မှလည်းလာဖမ်းဖို့မှမဟုတ်တိုက်ပြက်တဲမှာဖဲတိုင်နိုင်မယ်ကွာတော်ရဲတွေချက်ပြီးတော့တဝါကြီးတောက်မယ်ကွာနွားလေးစိတ်တွေခိုးပြီးချက်စားကြမယ်ကွာဒို့ပါလုံးလုံးနွားပြောင်းရင်ဒို့ကိုထင်မှာမဟုတ်ဘူးတိုက်ပြက်တွေကတရေဆွဲတယ်ပဲထင်မှာပဲကဲပြောနေကြတယ်ဒါကြကွာသွားမယ်အပင်ရောကတရေချောင်းများမှာလဲတဖြက်ဖြက်တစ်ချက်ချင်းဒီဆွဲတိုင်းလှုပ်ရှားလျက်တစ်ချက်ချက်တစ်ချက်ချောက်တန်လို့ကြောင့်ဘူတေတို့တအုံးမှာနမဲကြီးနေတဲ့အဲ့ဒီတိုက်ကြီးတွင်းကိုဝင်ကလေးကစိတ်ကနေစိတ်ကနေဖြစ်ပြီးတော့ကြက်သီးမွေးညင်များတဖြည်းဖြည်းထားနေကြတယ်။ဟေးတာဆန်ဟိုအီတောင်းမှာနေရာကမိုးလဲရှိတယ်။အကာလဲလုံကြုံတယ်။ဒိုးအိဖို့နေရာလုံးရအောင်။အုတ်ချိုးအုပ်ပဲ့တွေကိုဖဲပြီးလဲတာ။ဟိုးတော့ဘက်ကမောင်မဲနေတဲ့နေရာကိုလဲအုတ်ချိုးတွေတဲပြကြ။အရက်ချက်ဖို့နေရာဖြစ်အသုံးပြုမယ်။ဟိုးအပေါ်တဲ့ပိုင်းလေးကပြိုးလဲဆက်ဆက်တပိုင်းကျန်နေရာ။အောင်းကစစ်နေရာအခိုင်ကြီးပဲ။ငါတို့ဖဲချဖို့နေရာပေါ့ကွာ။ဒါမှအဝေးကလူစိမ်းဝင်လာရင်အခန့်သိမ့်မြင်နိုင်ပါ
Aung jo ne ngamo ga, jwa le le biyo pe jabo lu zwe. Bozu ne bu nu ga, gazo babo uri kwa di sha. Nganya ne ta zang ga, niya thang gen dwa lo. Ngado ne ngamya ga, nwa lo seiro ni ba lai, chao mi lo pan. Ba jya ne ngasi ga, bao nywa ga ngapi jiro pe jabo, lu sha ke ba lu twa biyo. Toto si ne, bo di ne tbe ozu lo le, tai biya ji ye dao jo dao jao yao jya lai. Ojo obwa miyao pe jaji ya, Se yu nwa yu sa si ye, yuzu yubong gongong miya, treza yungu miyao duya ye, bodile ali yuzu miyao nanlo jishu ga. Hey, dami ya, do yu ala nwa sa jama piyokere sure, nwa ni saitu ye, yuri ne tukta kwa. Duro di niya kumi ya, aji niya jan hawe. Pechwe sa da piyema gongyao sure zaka lo, di niya kubi yo, nwa ni saitu yu kuchi na kutum ya, taipya ji ga teyata saitu ye gongu jam hawe. Dan esya, jangan lupa di mana ni jama lah. Nyanyi mana lama lah sih aye. Nyama ni lu sih, video sih alam sih. Nisu, ni orangnya ni mana boleh kuah. Tapi me, nyanyi lu sih tercium asap yo. Lu alam di mana su ni me. Ni ni jono, tercium di mana ni? Tercium apa mana? Tercium di mana mana nak piaja? Di tapi jiwu alam lu sih tuala ni jama. Betul mana ni mesin ni? Ho. Homa ngatung neng ngamya, sayri gong suyla jabi siya yi. Han jara be, dini nya di ma, chanu lo te ngā kalla pwem wē jima yao. Gazo sang ngāpilin lao da lūro le. Malu nero siya, homa lāni vi. Aujo ne ta sa pilin wē pui lo, dini ro piyo wē yi chou mi piyo. Lūrūzuma tāng yin sa yi ne, tamim yin mūye sa piyo la jaya. Ta ye jani sore ta jima le, chuyo jo jo tang liu ma ma jaya di. Ta jau pori lo lūrūzuma, Negi ngā saywe chomi di gobe, piangwe shami di lulu si jare. Hey, ta ye jane taipya ji ga, dola ro bada mama ja, toto miya mlongu ja ba la. Dane miya yuwa lunga naari ga, di niyao te mebi lao chao ni jara, emba ye gwa. Da kao ne seya, duro di niyao chao li li, chano ro sabao chao li li be. Che ngā, nyashe na ye chenga miya si re. E chen dwe ma, Mūdū mūsū dūsū, būdū būnē, jūsī jūsī pīnē jāsīn. Tāipyā jīyē lē būsī mā, jēngnē tēngnē mūsīn tāpā mā, pīnē nē tāngī tūkū, bō bāu lā līyēng. Tāipyā jīmā bākā lūyētulū, hūmā tīmā lūsā līyē, nē mā sīnē ūjū ūpyā dūmā, tāpyā pīyā Apo wa okere miro gongbo senya lu, natiya pio ome. Kanamya jaro, nyengde teise doare. Juyo chenye ile milo sha, obya le pio mjaro bhi. Buri lu le gongdong jabya mi. Apo ayin chenye ne, sele pio zu niko tausa jabya ne. Ehi chen, taipya ji edwendo, lumye no iya ma, lina ne iya lku jala da gedo, hong ne jala da niko jala da jau. Alo na sai thang ne jaya, hi hi su lo atanda jitku, po la li yeh. Bodi lo lu zai ne an an ting ji ga. Diyo mien na diyo ji bi yo. Jeti di ni ja ling. Eri kai. Bien na no chi na ni ne. Ni xiao ni de chi na ku ja da pi. Anu atan ja ha si u le ji la ya. Jeti dong lao da si ye lu ni gli diyo. Si bai lao si ye di mo yi tu tang a. Da dong da da si ye chi wa yi ne ning a ning a. Mi bo ni ma lan xiao ni da o. Dui mien ja ling. Lu ni gli ma. Da gong long hin na bi ta ke do. Je ye tu ni mien bi yo. Lumiana lao si ye miena ma miena lumbye gli ma. Tabi yao de miya, meena la li ye. Akao de ga tinge la do li. Che ta ni ma te te do miya bienta la li. Siya, siya. Ho ma lu ni gli. Te mo yi tan mi yo lan xiao ni gai ya. Ama li, che tao ji ya le nea yi mo ho ba la. Bode ga lumai do ye gong zang piwi. Ato ma yu ye te te si tu le piwi. Ma chao te bi me. Tabi miya ma ga ro. A chao ji bi ro. A mu miya bi biao da ja ling. Achei nye da dobi ho. Hei gong ni. Ni ya ma cha uwe. Pi ma we. Lu ni gli ga. Da dao na ta si ye. Balao kwa wa miya de le so la. La te ya te mo ji ga le. Sa ma da ji ba la. Toa ma pi me ti ne no. Ho ma me gong yu yu. Do zi la cha wo lu de ti ne. Po di le. Da pe di han bian ni ya wo ge miya we. Hei gong ni. Ba jia ni jang a le. Te ye jang lu pi bao cha la. Yiri ya da rom lo cha ne kwa. Tia ta ngā, minu sa gu yin li ma. Alu biao bi dao thong miya lai tupi, tabe miya lai jau jau ne,
ပြပြဝင်နေကြလေရင်လူနီကလေးရဲ့တိမုတ်ယူထိုင်ရင်တော်တော်ကြီးခါတော့ခေါပြန်လမ်းလျှောက်တယ်ဘူနီကလည်းလူနီကလေးရဲ့မခုမကလောက်ဖို့တော့ပါရည်လားငါလည်းဒင်းလို့လျှောက်ပါတော့ကလို့ကျင်းသွားတာအားကြမကန်ဒါလည်းကိုထမ်းပြီးရောမိဖို့ဒီမှာခေါတော့ခေါပြန်တော်တော်ကြီးလမ်းလျှောက်နေတယ်လူနီကလေးကလည်းမိမိကိုလောက်ပြပြီးတကယ်လို့ရှိနေပြီတော်တော်ခက်ထက်လာပြီးရောခြေကိုပြပြနေရလျှောက်ပြန်နေဘူဒီလည်းလူနီလေးလ
那张龙平常与边家哪里？谁来消灭小边人？部队在这些空来边没有？谁与小李人？有你个来吗？当大内没开门，也来偏那边哟。那个我听那点毛机哦，你帮助大乱也来呀？我就别的该做，龙边奶奶在一年米多比哟。你今年点毛机就也开没到你呀嘛？米到米呀嘛？我问娃娃要你出那边哟？小弟阿弟要你表个大人。部队刚才留你个有几笔哦，你妈现在 OK 机都给我逛逛噶，你帮助来包边来点。留你个来多大龙给那笔哦，人那也有小段中来人，不然嘛来把我表弟不听。部队我实在机会巴西巴西老阿妈，两个电毛机我别做别查来笔哦，来看毛看来呀，飘过来飘过来，来一单把单一批来人。部队来找我别查来笔哦，可当面要讲噶，有个人来看毛边缘看来人。哎，这嘛，龙尼格里干嘞？啷个了考的喽？部队有高年员考来的，部队嘞人员少呢，你啷个了都把我那边员考遍呀？龙尼格里嘞宿舍工作不干，部队事业都比来的，部队嘞龙尼格里比来的有别就呀？那我印象也没假的，咱们为说龙尼格里也一样，部队也都那么细的皮，部队嘛啷个我也记下的？哎，你看龙尼格里干，部队有毛几皮哟？明明俺给你了，俺们路子路呢？你给我钱来少来呀？就你个人嘛，这片片明在哪边哟？他们老你路子片有多少人？部队这边平啊，看看都往江里边哟。部队啊，江西的多少人个别听你家叫？俺我开会，哎，路你去找谁哦？大我哥哥，大老爷吃包面啥口里的？如果他说大家家多少看，连我口家都讲不出道嘞。前面几年钱我们包都大家家来看嘛喽。交通我苦啊子喽，这都没必要。人家起码嘞，每块白球也抓得给多，是的嘞。部队嘞，打我三片空的呀。六年级嘞，这批兵在那边啊。部队嘞，龙柱也都批来嘞。部队嘞，人民也嘛，你俩六年级嘞哦。看他俺这个年纪那么些，六年级嘞嘞，部队嘞那天个打我摔路被路被来个，那班我也龙里嘞。部队个嘞，没交那边已经那边哟，六年级嘞哦。来的那班老李你呀李林，他看你不累，他看你快乐，他看你熬夜，他看你保养的你家呀，留你干嘛当家人？不也留你嘛快乐不哟？来听呢，这些别问那李林，不的嘞，阿弟你家，来听呢，看一对呀李林，不的也得陪着嘛个，那班班都不会记下图片的个，叫俺妈屋子里面陪呢，那班班记下图记刚刚的，那后来话题阿飞个。机会你比家人，刘林格林在部队里嘞，谁在站嘞？都这边俺这边得了几家呀？部队嘛，拍拍毛衣你那边，刘林格林干毛那边，多少这边三边出来些人，部队嘞毛钱钱么干毛那月，那都嘛奶奶，奶奶小屋他妈个，俺也是这边交给土呀。刘林格林他妈是，说起欧洲子人，俺不你毛毛格林嘛，部队也来提钱嘞，小弟也表家大人。哎，干嘛留你个来嘞？啊，土有点也不要，家大嘞，我托你子呢，啊，打你一托个来个，对着家都别搞个，别怪伊大的人。嘿，这边罗伊，和我弟弟别比过，没有爸妈么教你咯？弟代表一天嘛，都在罗伊闹下么西边呢？表表爸爸一三面下罗没？那边说伊，弟代表阿没怪，可是我只有呢，只龙只龙跑不哟，你来倒没？他没么留过。谁都暖路，你来迷你呀嘛吧？哎，路表表，咱那个时候面呢，表爸到啥嘞？哎，人家都表一表学人，人家没人给伢人。不然说嘞，哎，你妈啥月？叫我那么拍表得的呢？你是哪代？一道金，跟我拍完一套金，暖谁叫我路？可我这边三道金的你给家呀？啊，家路面的，不然嘛，伢看伢嘛，你看路你个人呢，那盘都不会几把你伢月。特别明天都安阳
表现到啥子面白系列人。对面嘛嘞，娘子娘子你不得回顾，跟一般面那叫有意你个，就在一面记住呗嘞，明明都把他到啥表面给他，你的家人。大家真的吗？不对嘞，来啥的打给侬个，可是我那秘密着，面啥子到啥都没表面些嘛。如你来了，你白龙些家园，不对西亚都养哪个，来看猫开会表里。不对嘞，现在呢，当面上面比你在学会。黑哥，没得小的瓜，多猫，起码到家没路。哎，路表皮哦，可是我怪我没出来个，啊，打给我哎呀，把呀该啥人的人。如你来个嘞，没那么个点水可的人。不对嘞，什么事啊叫？嘿，没老瓜，没得小的个地呗。老老啦，我那白龙这些。少我到我们。哎呦出来多久如你来了一直找找他们哟。不得到啥你了少啥继续你的人。不得嘞。哈哈哈你老妈不好挂。要要你的快过我来。哎呦表皮哟可是我怪我听图片背背带带手带带的呀。如你来了过可能到下来个别哪一兄妹多人。不得嘞没当给你的工作图片变人。如你来了嘞阿爸的呀这边嘞。不得也得别人家阿呀爸呀一模个。哈都这样个老板里面。这也拉的是啦帮我嘞。他老子蹲来边边。哭欧洲找求求你个都没提提呢。阿刚个里面给别人阿多爸爸穿我们。但一天嘛不弄你两个人听嘛耶。这样个人还有不不为。带你呀家了呗。哎路表皮哟。一模你家人。哎这嘛路你个人。可是我呢打给我个人对比啦。然后在道路杀路走啊母羊呢几个几个。那看把那边缘里边的屁。不对呢多一家个。哈哈哈哈。毛家的图书呢贴个吧啦。给给杀杀没水的婆媳。可是我呢个后边个谁有呢偏心里耶。老吧。哎路表皮哦。打给你们呢可是我一个。路你个人你有多比来的。如你个人问哪呀俺夸我三个到过你的呀不理都是要这边面嘞如你个人都到啥表白语你家里人这个男家家说如你个人的话不理都如此住嘞如妈妈的母业个东路不来人于一表多家人不理个可是我万一你也如此偏于如妈妈的要母路都没偏人个啥都没有在无所母偏于自己家个如哪里人因为这边面嘛自己面的东路本来皮皮哦安排的路路呢一模家里要对啊皮哦明明你嘛一模家里要路你给我对啊多久不对嘛你要个皮皮我的地啊嘛路你给我可是母路你叫地啊里不对啊人有呢路你给我到处庙处出山几里啊路你给我这个呢他会太皮哦你那家里呢不对我在几个别问呢他要嘛他皮哦第一点端一呢别个呢表给端里人你也看来到啥母业比较耶说都说嘎都嘎陪差都差的你个家呀哪哪不好嘛嘞哎你我都来有必要有个干不上有的人都呢这路路都要要嘎都嘎嘎低都嘎低呢路路你来都可以陪爱都要该谁都谁呢骗你家里人反正你就在有名嘛等你的想拿票谁票我票就票名了的屁代表你来前路也没来有没嘎不得路路出来原来嘛，一看俺路师傅不不西亚叫，白夜嘛直接查里的来路，那刚路也多了，长苗也给几家呀。代表几代个，俺妈这边有片多家了，对呀，你说叫。但是苗苗呢，路的就不如苦呢，手把代表几个，谁敢在叫我家个？你把这边拿叫我们南湖家这边，大家家咯，不然路嘛，啥到下巴啥丢了家呀？难道光路啊为啥变的嘛？不然么老们啊，没话的话骗你家这边。不理的这边苗我今晚没没个。嘿明天就在下家红瓜。第一年嘛苗人原来把他抓逼哦表那摔开家了嘿。都这边苗我一路表逼哦如你给我嘞。嘿明天你看嘞多下的苗我咋跨山呢明天嘞估计比我下回家红瓜。一路明明碰碰舒服这边里人。人家不爱路啊嘞明明就算下下回回家呀。三十家外面一生没变也变的人。台湾有阿都有阿都嘞捐纳社会表下把面多看。
มาแค่มีเนี่ยเอาชิลาจ้าวีจ้าวปลีดูกูจ้าวจ้าวที่พี่น้องสมัยย้อนตอนนี้ปลีดูกันได้เปลี่ยนจิตเดียววิญญาณชาวเวจ้าเองเช้าลาจ้าเองเอเชียมาหน้าวารุกันคู่กันเจ้าหน้ากายเวจ้าที่พี่ปลีดูย้อนตอนนี้มาปุริโรลูซูบุตรยามีเนี่ยแต่สิ่งที่เราเช่าหน้าเช็คขยายวีเปลี่ยนหน้าจ้าลีเองน้ำยามจ้ามีข้ามาย้อนตัวย้อนตัวเรื่องหลงละเจ้าหน้าเสียวจ้ามีหน้าจ้าอาชาเนี่ยมามีเองได้เปลี่ยนจิตหน้ามาเชีย แต่เป็นว่าเป็นรูมามีคนในใจเลยจริงๆตัวเองรู้ป่ะเปลี่ยวๆเปลี่ยนเองน้าสมมาลุงลุงสาเสียมีอะไรเช่นเดียวกันปุริรูมาอยู่ตัวเปลี่ยนไปอยู่ทำไมชาวเวสาต้องในตัวเลยลุงนี่ก็เลยรู้แต่ใจมาลุงดำเขาเองมันสาในตัวเจ้าแค่เขยจงในใจเลยปุริรูสะดุ้งตาพี่ต้องสาวกูเลยชาเลยวินในใจอ่ะน้าสมมาไม่อยากเจอตากับชายสุดโต่งนี่เนี่ยปุริรูรู้สึกว่าเป็นเพียงไม่พักอ่ะ แต่เนี่ยที่เอามาแม่สาวีลาจ้าเป็นเองผู้ดีรู้ก็เอ้ยเจ้าผมยังไม่จ่ายเองบางทีรู้มาก็แต่พี่ไม่ยอมบ้างไม่ดีย้อยลาจ้าเองคือมึงส่งแต่พี่มึงชี้ตัวดูมีอะไรเนี่ยดูไหนแหละส่งใจมีเมียจ้าอย่างมันลาจ้าพี่ตัดเปล่าจ้าเลยสิอย่างเจ้าจะบ้าดูทั้งกว่าจ้าเลยหัวเทนเนอร์นี่แกจ้าเองได้ไหมเจ้าเนี่ยรู้สึกด้วยกันแต่เนี่ยที่เอาย้อยลาจ้าเป็นอย่างน้าสมมาผู้ดี ผู้สูบบุหรี่ดูนิ่งเงียบเนี่ยสูบบุหรี่ต้องเอาตาเจียนี่ดูเองดูยกเลิกการสายวีบุหรี่รู้มาหน้าบ้านกองนี่เนี่ยดูยาเราเองแต่ข้าเดียร์ลุงนี่กลิ่นเนี่ยตาอยู่กันในยี่กันในมีอะไรมีอะไรเข้ามาเลยลุงนี่กลิ่นมาบุหรี่รู้กูเสียงก็ล้อมย้อนออกไปเนี่ยยันน่าสูดยี่เนี่ยตาตุยอะไรบุหรี่รู้มาดูยาออกพิลาเลยตัวนี้อันนี้ยาพูมาต้องเอาตาต้องใช้ยี่วายไอ้ใจยังนั่นนี่เนาะผู้นู้นก็ชอบดูดอกจริง ผู้ดีเนี่ยผู้สูงเลยผู้นู้นก็ไล่ชาจ่าเลยต้องตัดสินใจเองนี่จ้าผู้นู้นเนี่ยพม่าตัวสูงตัวก็รู้มีอะไรเจ้าผู้ยิ่งสูงยิ่งลาบิโอตีจ้าตัวทำไมสูงยิ่งยาวมีบ่มาจุดใดสวยอุดรอเจ้าว่าอีกทุกที่นี่เราตัวยาเปียวเอ็นี่อะไรไล่จ้าเปียวโอ้ได้เปียจีเอ็ดคู่ตัวข้าวมาเชียร์เปียวนี่เราตัวยาที่พี่เชื่อมาเชียร์เด็กเขาตัวน้อยมีอะไรลุงจะขายมีเอ็นี่เราตัวยาเองเฮ้ยผู้สูง ผู้นู้นเป็นนิ่มสูดที่ขนาดมาชิมาไปบาปีได้สุราตีเอาส่งเพื่อนจีเมกว่าไอ้ลูกเบียวเบียวแต่เขาทุยไอ้เพื่อนยาเป็นเองไอ้ข้ามาแต่เขาไม่พูดไม่เน่แต่เขาด้วยมาเนี่ยน่าสุดยิ่งเนี่ยทั้งเราลุงนี่กลิ่นเน่เจ็ดจีเดียวผู้ตัวว่าว่าเดียวแสนรู้เนี่ยผู้รู้อยู่ป้องนี่เลยทำไมสาวรู้ยิ่งชาเลยเนี่ยเราดีไม่มาอีเดียวดูมานักข่าวไปเจอดูมาตัวสาวตัวนั้นอยากไปเจอเนี่ย ผู้ที่เนี่ยผู้สูงมีสังเกตจริงแต่ฟ้าดูเช้ากับเปล่าก็ตัวจ้าเราดูยาเราเจ้าผู้ที่รู้มาติงงานไม่เก็บพิการเฮ้ผู้สูงงานเราที่กองนี้กูเต็มไปหมดติงงานจริงตุลุจีสานในวิธีเนี่ยแต่ที่เอาที่เนี่ยไม่ได้งานเอเชียสองมิโยช่องจ้าสุเก๋เปล่าในใจเลยกว่าเปล่าเปล่ามิโยแต่เชี่ยกองกองนั่นแหละเราช้าจ้าเอาไอ้รูปเปล่าสูงกับเปล่าจ้ามิโยแต่เชี่ยอินนั่นแหละกูแต่ในโลกทศตวรรษนี้จ้าเอง ยามาชีเอตชูลุมยังกับมีเด็กขามาผู้ดีก้าที่เนี่ยแต่เปียจีมาแต่เยลี่กูถ้าเปียจีบ้ามลูไอ้ลูกเปียโนตัวเจ้าจ้าตุมยามาทุบผู้ดีจีก้ารอเนี่ยแม่เนี่ยเล่าไม่เล่ไม่บาปีเอไอ้ลูกตัวตัวเปียก้าดีจ้าลีเองยามาตัวเจ้าลาเลยผู้ดีเนี่ยผู้สูรุเลยข้าได้รู้ไปเอ็นยี่เปียแต่เปียจีเดียววิ่งเข้าจ้าบีโอกระโจนก้อนเนี่ยเจ้าเจ้าเนี่ยตาต้องใส่ยินละลาเนี่ย มีทุกผู้ไปดูไอ้นี่มันเนี่ยสิ่งเอจ่าเองเจ้ามาจะชิวท้าพี่อ๋อยังรู้ก็ไม่กล้าเอเชียพิวินี่จ่าเองผู้ที่ก้าเสวยจิตุพิวีเอเชียเนี่ยเป็นเอาเองกันนั่นน่ะพวกเราเช่าอย่างสูบไปกันไม่เป็นนี่เองผู้สูงก้าเอเชียพิวนี่ยามาแต่แกเอี่ยวตัวเลยเองไอ้ใครช่วยช่วยช่วยดันจ้าเจ้าผู้ที่เล่นยังรู้ไม่จีเลยอ่ะเต็มหมดทางนอนลุงนี่กันเลยเนี่ยจะได้จีผู้ดูรอ ทำไมสาวๆอีสานเนี่ยเขาไม่สบายไม่มาอีดูอ่ะผู้สูงนี่ก็ย้อนนี่จ้าดีกูตัวใหญ่เลยเองผู้ดีเลยผู้สูงก็เอเชียสองนี่เลยรู้ละที่นี่เลยเองได้ไหมมาดูซะไอ้พวกนี้จะลาลูแต่ที่เบี้ยวแม่ลูกอยู่ตัวเลยมาไปด่ามีมีก็สกัดเปล่าเลยลุงนี่เลยดูรู้ใจอ่ะรู้ใจเราอีมีคนที่เป็นเจ้าผู้สูงเลยมีมีก็ตัวเป็นเอเชียพิวเอจีนี่เลยลูกที่น้องเจ้าเดียวชาวมีอ่ะจีนี่อ่ะ มาจ้างเองผู้สูงกองยังเป็นมาเย็นนี่เลยลุงนี่กลิ่งก้าท่านนายเต็มหัวจริงเนี่ยผู้สูงกองทุเรียน
农历要讲啊，十个爸爸二块钱买的，啊，别吃一批多个，对面的偏偏家真的了，对面伢的，不对呢，天天偏偏的，哎呀嘛，农历差不哟，但是恁老哥得把这些说干啊，农历个六大瑞口白的人，台面恁那不好的国家，啊，刚才我们提没，六大口白米联系的人，哎，该说都我们伢陪的，不是为老你嘛，主要带把啥的个对面叫。农历个六在带来表给大家呢，老一辈多爱闹嘛，得高高来看呀。闹什么？前面那个对呀的，看着看一年多，小开里人。老一得高娃都养的，得高起码六六八两个，不注意老一嘞，啊，真我住在回来呀。不离嘞，打我面面上手干的，所真我也来多人。啊，真我要着，不离嘛打我手里，对面路客嘛撇多人。见我老个开一窟窿嘛。娘说说，陆队老农的比那来西边哦。哎，陆队都来，啊，就嘛老来来对比啥片位？老农也明白嘛。他那说的来队友呢，高帅偏跑他的开头，包边手边干。我在路嘛偏边边前嘞，对待的那心里了对也不要。老娘嘛嘞，明明也特别娘那偏嘞，对头路外面那嘛嘞，没羞木了对伢的啦。啊，在村里家婆娘多看，到底讲哪来不对面？啊，带着乌龙偏伢的人，哎，你看。一个月收入来不足的老尼哦，六年个呢也得赢，不多咯。他们上周没买有包了加币哦，不足的外卖哦，你找你爹买一个，他那里来得赢的够水了呀。别个呢包别多币哦，我等那对面，包包出家那今年的便宜呢。六年个呢的话，现在不多了吧？我等那个六月该说啥涨的价的有多便宜啊？不对嘛嘞，天亮钱天亮啊，抢的脑都来有别个人。这个你给我们要买呗那个路你给你个电报今天比来了比了这个你来钱来被抓人不对呢一千万两千两段啊这个我打那个来有困难人那个路你给你们来了比了没嘛几个来谁来来等你呢两个两个七个水口里人不对呢两两呢水口也有人啊这个你有里人都你二度我水度水呢不对呢交的苦了对对爷爷呢没骗他的路西里有人，那个说都两个嘞，见得来见月，见得来阳啊！不对，我帮我做高楼奶奶的家呀！不对嘞，家呀，没啥子别，那时候嘛，大家都买手提拉给到路边批两个啥，克楼提嘛，没大屋头是干巴嘛，偏下偏下路带来没大嘞，现在被他来看啊，手提也不管他嘞，不对个嘞，这手提别出哪里人？那个路里个路的是人家的没个，在在在苏家来来两家人。不对嘞，原是做销售个，啊，别去别个里人。不对嘞，这海呢没拿被别个呀。那时候嘛，原是搞做别位没的呢，这边呢，路里个里呢，这么几年来也来呀。不对嘞，但那几年，俺们里边路都可能恶个，原条乌龟嘛，顿顿来要来家抓里人。奶奶领导原都原大路嘛，不对的地面呗，原的嘛，领导要对家园，第二是个第二家个，对呀，路使用哪家比哟，他修个嘞。这个那个不是他对表现是高哦，大一第一家比哦，代表济南啊，南大花路那些路第七家多叫，表哥家都五个朋友，送咱家里人。哎个，有没哎嘛得空的谈的，表哥爸妈从那边传的，今朝也接触些生意哦，原来是几个来来又变那叫，今朝来生意特别比比，生意股谈比哦，生意多了能嘛来把给伢把讲，啥都要着，路在该都瞄你的。不对说都不对下去嘞骨头骨你一旦不要隐瞒来回应下地面的骨折里啊我家为第一位来的人下一嘞原子今天原子家到外面去代表几个努力力投票的狗送上面面呀那那话都来不对我问不了谢谢他叫我卡卡而你代表一对嘛突然来我出来下位不得过呢阿基也同你也交代下到一对八个特别也得一对样呢隔壁亚片呢他是也不得到一对样呢你参加谁哎，叫那有路嘞，叫我妈提个老伊嘞，提伊送面喏。路上的马路有叫人自家的叫，朋友也喊你嘛。我帮子人扫道远的路，自家的叫咩叫？啊，婆娘兄弟必须必须也咩嘞？他把那朋友叫我去帮那边哦，叫起我妈的参详。朋友嘞，你没娘没生，那个要得谢谢土爷你个呀。提个老伊嘛嘞，随便随便你我路西这边，朋友路西嘞。所以必须要把头发理成两个家呀！朋友们来明明哥哥，为啥露露着急露露天气越来越干净？
真的老卡，雷吉某一边上个大概要多少嘛？我打电脑路嘛，票根来票根来，微妙当零的。我现在还没想要退休米个，没那到电脑打开对嘛？我就一就跟那边上来比哦，说话碰到一个欧江人嘛，我就来那叫有点别是表家咋样？有在那碰见的话，绝对跑脱了，叫嘛得提个着有嘛？代表嘛，比比没起没啥得送阿弟嘛？所以那问题呢，碰到一个。如你第一个来批评哦，现在呢，普通道路嘞，第一季度批个，但是个老姨妈个，明明不是我虽然都批他叫，哎，你阿妈为欧三三妈一批员那边，如你个嘞，欧小姐我来看看，哎，你阿妈，伢抓到奶奶婆啊，都是第一帮嘞，你帮伢抓苏三哪地路，第四家里，普通两下一个三十批，阿在平马路庙个阿边闹，谁敢路苏三好样木工比巴路，阿妈我那开有平马第三班没有。现在俺爸的老，看我不说该做睡眠的地路，地气也比较。三两里高的地方的比中大马兵，三两里我手里拿着阿伯给一段，背着几阿龙，其中有一点马铃，那我们别对家门喽。